ବଲାଙ୍ଗୀର ଜିଲ୍ଲା ତୁରେକେଲା ଝର୍ନି ଓଏଭିରେ ଦୟନୀୟ ଅବସ୍ଥା। ସ୍କୁଲର ହଷ୍ଟେଲରେ ନାଇଁ ମିଲବାର ପାଏନ୍ର ସୁବିଧା। ମିଡ୍ ଡେ ମିଲ୍‌କେ ଖଲି ଆର୍ ପତରରେ ଖାଉଛନ୍ ଛୁଆ। ସେଆଡ଼େ ଇ ବାବଦେ ଡିଇଓଙ୍କୁ ଯେତେବେଲେ ପଚରା ଯାଉଛେ, ସେ କହୁଛନ୍, ବିଭାଗକେ ଜନେଇଛୁଁ, ସମାଧାନ ହେବା। ଦେଖୁନ୍ ଆମର ଗ୍ରାଉଣ୍ଡ ଜିରୋ ରିପୋର୍ଟ। ଲାଇନରେ ଛୁଆ, ହାତେ ଥାଲି ବଦଲେ ଅଛେ ଖଲି। ଇଟା ହେଉଛେ ଆମର୍ ସରକାରୀ ସ୍କୁଲର ବ୍ୟବସ୍ଥା। ଆଜ୍ଞା ହଁ, ଛୁଆ ଷ୍ଟିଲ ଥାଲି ବଦଲେ ପେପର ପ୍ଲେଟ କି ଖଲିରେ ମିଡ୍ ଡେ ମିଲ୍ ଖାଉଛନ୍। ଇ ଚିତ୍ର ବଲାଙ୍ଗୀର ଜିଲ୍ଲାର ତୁରେକେଲା ବ୍ଲକର ଝର୍ନିନେ ଥିବାର ଓଡ଼ିଶା ଆଦର୍ଶ ବିଦ୍ୟାଳୟ। ଖାଲି ଇ ଅସୁବିଧା ବଲି ନାଇଁ, ପିଇବାର ପାଏନ୍ ହେଉ କି ହାତ ଧୁଇବାର ଲାଗି ପାଏନ୍ ଇନେ ନାଇଁ ମିଲବାର। ସେତ୍କିକେ ଛାଡ଼ିଦେଲେ ହଷ୍ଟେଲରେ ଭିଲ୍ ଛୁଆଙ୍କର ଲାଗି ପାଏନ୍ ନାଇଁନ, ଯେନ୍ଥି ଲାଗି ଇହାଦେ ଛୁଆ ଡେଲି ଘରୁ ଜାନାନା କରି ପାଠ ପଢୁଛନ୍। ଇନେ ଥିବାର ଗୁଟେ କୁଆଁରେ ପାଏନ୍ ନାଇଁ ହେବାର। ବର୍ଷା ହେଲେ ଯଦି ପାଏନ୍ ହେବା ତ ସେ ପାଏନ୍ ବ୍ୟବହାର ହେଉଛେ, ଯେନ୍ଟାକେ ନେଇକରି ଛାତ୍ରଛାତ୍ରୀ ଆର୍ ଅଭିଭାବକ ରିସ୍ମି। ଆମର୍ ପାଣି ତ ଖୁବ୍ ଅସୁବିଧା ହଉଛେ, ଆଉ ଆମେ ହଷ୍ଟେଲରେ ରହୁଛୁଁ, ଆର୍ ଏବେ ଆମ ସ୍କୁଲକେ ଘରୁ ଅପ୍ ଡାଉନ୍ କରୁଛୁଁ। ପାଣିର ଖୁବ୍ ଅସୁବିଧା ହଉଛେ। ଯେ ଇଟା ଦୁଇ ଲୋକର ପାଣି ଗାଧବାର୍ ଲାଗି, ଖାନାର ଲାଗି ବି ଅସୁବିଧା ହଉଛେ। ଆଉ ଆମର୍ ସ୍କୁଲରେ ବି ଯେନ୍ MDM ଦିଆ ହଉଛେ, ଖଲିରେ ଦିଆ ହଉଛେ, ଆଉ ସ୍କୁଲରେ ପାନି ବି ନି ଆସବା ପିଇବାର୍ ଲାଗି ବି। ହଷ୍ଟେଲ ପାଣିର୍ ଲାଗି ବନ୍ଦ ଅଛେ ବୋଲୁଛନ୍। ଆଉ ଆମର୍ ଛୁଆମାନେକେ ଆମେ ଆନା ଜାନା କରବାର୍ ଲାଗି ବହୁତ ସମ୍ମୁଖୀନ ହେବାର୍ ପଡୁଛେ। ଆଉ ଡେଲି ଦୁଇଥର ଅପ୍ ଡାଉନ୍ କରବାର୍ ପଡୁଛେ। ସକାଲେ ଘାଏ ଆନି ଦଉଛୁଁ, ଆଉ ସନ୍ଧ୍ୟାରେ ଘାଏ ଫେର୍ ନେବାର୍ ପଡୁଛେ। ପାଣି ଯଦି ସରକାର ସୁବିଧା କରତେ ବୋଇଲେ ଆମର୍ ଛୁଆମାନେ ଇନ ରହିପାରତେ ଆଉ ପଢ଼ି ପାରତେ ଭଲ୍ କରି ଟିକେ। ଏବେ ପାଣି ଲାଗି, ପାଣିର ଅସୁବିଧା ରହୁଛେ ଟିକେ। ଆଉ ଆମର ସ୍କୁଲରେ ବି ପାଣିର ଅସୁବିଧା ରହୁଛେ, ବହୁତ ଦିନ ରହିକରି ଅଛେ ସେଟା। ଆମେ ଚେଷ୍ଟା କରୁଛୁଁ କେନ୍ତା କି ଜଲ୍ଦି ସଲ୍ଭ କରାଯିବା ସେଟା। ଆମେ ଜଣେଇଛୁଁ, ମାନେ କିଛି ଇସ୍ୟୁସ୍ ରହୁଛେ, ଯେନ୍ତାକି ଲୋକେସନ୍ ଠିକ୍ ଜାଗାରେ ନାଇଁନ, ଯେନ୍ତାକି ମଝିରେ ଥରେ ଆପ୍ରୁଭାଲ୍ ବି ହେଇଥିଲା ପାଣି ସପ୍ଲାଏ ଲାଗି, ଆଉ ରେଲୱେରୁ ପରମିସନ୍ ନାଇଁ ମିଲବାରୁ ସେଟା ସକ୍ସେସଫୁଲ୍ ହେଇ ନାଇଁ ପାରଲା। ରିଭାଇଜ୍ ପ୍ରପୋଜାଲ୍ ଦେଇଛୁଁ ଆମେ, ଯେତେ ଜଲ୍ଦି ହେବା ଆମେ ଇଏ କରୁଛୁଁ। ଓଡ଼ିଶା ଆଦର୍ଶ ବିଦ୍ୟାଳୟ ଝର୍ନି ସ୍କୁଲରେ +2 ତକ୍ 400 ଛୁଆ ଅଛନ୍। 100 ବେଡ୍‌ର ଗାର୍ଲସ ହଷ୍ଟେଲ ଅଛେ, ହେଲେ ଛାତ୍ରୀମାନେ ସେନର୍ ପାଏନ୍‌ର ସୁବିଧା ଟିକେ ନାଇଁ ପାଏବାର୍। ସରକାର ରାଜ୍ୟର ସବୁ ବ୍ଲକରେ ଆଦର୍ଶ ବିଦ୍ୟାଳୟ ଖୁଲିଥିଲେ, ହେଲେ ଇନେ ପାଏନ୍ ଲାଗି ହଇରାଣ। ଜଲ୍ଦି ତାର ସମାଧାନ କରବା ଲାଗି ଦାବି ଜୋର ଧରିଛେ। ସେଆଡ଼େ ପାସର ଝର୍ନି ସରପଞ୍ଚ କହିଛନ୍, ଇ ବାବଦେ ସେ ନାଇଁ ଜାନି, ଆଘରୁ ଜନେଇଥିଲେ ଆମେ ପଞ୍ଚାୟତ ତରଫରୁ ପାଏନ୍‌ର ସପ୍ଲାଇ ବ୍ୟବସ୍ଥା କରିଥିତୁ। ବଲାଙ୍ଗୀର ଡିଇଓ ଭିଲ୍ କହିଛନ୍, ଇତାର ସମାଧାନ ଲାଗି ଆମେ ବିଭାଗ ପାସ୍କେ ଚିଠି ଲେଖିଛୁଁ। ବର୍ତ୍ତମାନ ସୋର୍ ପାଏନ୍ ଯେ ବନ୍ଦ ହେଇଛେ ବୋଲି, ଆଗରୁ ସୋର୍ ବି ନାଇଁ ପାଇଥି। ତଥାପି 2-3 ଦିନ ଆଗରୁ ଆମର ଆଜ୍ଞା ମାନେ ଫୋନ୍ କରିଥିଲେ, ମୁଇଁ ଦୁଇ ଟ୍ୟାଙ୍କର ପାଏନ୍ ବି ଯୋଗେଇ ଦେଇଥିଲି। ଆର୍ ତାପରେ ଆଜ୍ଞା ମାନେ ବି କିଛି ଆର୍ ନାଇଁ କଲେ, ଆମେ ପରେ କହେମା ବୋଇଲେ। ପ୍ରକୃତରେ ପାଣିଟା ଅସୁବିଧା, ଆଗରୁ ଅଛି ଅସୁବିଧା। ସମସ୍ୟା ଉପରେ ଆମର ରାଜ୍ୟର ବିଭାଗକୁ ପଠା ହେଇଛି, ଆଉ ଆମେ ବି ଆମ ସାଇଡରୁ ଚେଷ୍ଟା କରୁଛୁ ତାହାକୁ ଅତି ଶୀଘ୍ର ସମାଧାନ କରିବା ପାଇଁ ଆଜ୍ଞା। ହଁ, ସେଟା ତ ତାଙ୍କର ସେ ମ୍ୟାନେଜ କରୁଛନ୍ତି, ଆମେ ଟ୍ରାଏ କରୁଛୁ। ମୁଁ କଥା ହେଇସାରିଛି, ଆମର ମିଟିଂରେ ବି ଏ କଥା ମୁଁ କହିସାରିଛି। ନିଶ୍ଚିତ ଭାବରେ ଅତି ଶୀଘ୍ର ସେଟା ସମାଧାନ ହେଇବ ବୋଲି ଆମେ ଆଶା ରଖିବା। ବାହାରେ ଚକାଚକ୍ ବିଲ୍ଡିଂ, ହେଲେ ଭିତରେ ଫମ୍ପା। ଇନ ପାନି ଲାଗି ବୋଲି ହାହାକାର ଛାତ୍ରଛାତ୍ରୀ। ଏନ୍ତା କି ପାନି ନି ହେବାର୍ ବୋଲି ହଷ୍ଟେଲନେ ଝୁଲୁଛେ ତାଲା। ମଧ୍ୟାହ୍ନ ଭୋଜନରେ ଥାଲି ବଦଲେ ଖଲି ପତର୍ ଥି ଖାଉଛନ୍ ଛାତ୍ରଛାତ୍ରୀ। କେବେ ହେବା ଇନର୍ ପାଏନ୍ ସମାଧାନ, ତାହାକେ ଏବେ ଅପେକ୍ଷା। କଣ୍ଟାବାଞ୍ଜି ଝର୍ନି ଗାଁନୁ ଅନ୍ତିମ ପାଣିଗ୍ରାହୀ, ଓଟିଭି।